ସମସ୍ତଙ୍କୁ ନମସ୍କାର। ବିଶ୍ୱନାଥ କହୁଛେଁ ସୋନପୁରରୁ। ଆପଣମାନଙ୍କୁ ସମସ୍ତଙ୍କୁ ଆଜିକାର ସେସନକେ ସ୍ୱାଗତ ଜଣାଉଛେଁ। କେଭାକ୍ ଆଇପୋ ଇଣ୍ଡଷ୍ଟ୍ରିଜ ପ୍ରାଇଭେଟ ଲିମିଟେଡ ତରଫରୁ ଆପଣମାନଙ୍କୁ ଆଉ ଥରେ ସ୍ୱାଗତ। ଆଜିକାର ହାପିନେସ୍ ଆୱାରନେସ୍ ପ୍ରୋଗ୍ରାମ ଲାଗି ଆପଣମାନେ ଅଛନ୍, ସେଥିର୍ଲାଗି ମତେ ବହୁତ ଖୁସି ଲାଗୁଛେ। ଆର୍ ଆଶା କରୁଛେଁ ଆପଣ ବି ଖୁସିରେ ଥିବେ। ଆଉ ସେ ଖୁସିର କାର୍ଯ୍ୟକ୍ରମକେ ଆଗକେ ବଢ଼େଇ ନେବାର ଲାଗି ଆପଣମାନଙ୍କର ସହଯୋଗ ଦରକାର, ଯାହାଦ୍ୱାରା କି ଆମେ ସମସ୍ତେ ଆରାମସେ ଖୁସିରେ ରହିପାରମା ଆଉ ସମାଜରେ ଖୁସିର ବାର୍ତ୍ତା ନେଇକିରି ସମସ୍ତଙ୍କୁ ଖୁସ ରଖିପାରମା। ତ ପ୍ଲିଜ ସମସ୍ତଙ୍କୁ ମୁଇଁ ଅନୁରୋଧ କରୁଛେଁ, ଆପଣମାନଙ୍କର ଭିଡିଓକେ ଆପଣମାନେ ଅନ୍ କରିଦେବେ ଆଉ ରହିବେ। Thank you. ଆଜିକାର ପ୍ରୋଗ୍ରାମ ହଉଛେ happiness awareness program for you, ଯେନ୍ଟା କି ପିଓରଲି ଆପଣମାନେ ସମସ୍ତେ ଜାନିଛନ୍ ଅନଲାଇନ ଟ୍ରେନିଂ, ଆପଣଙ୍କର ପରିବାରକେ ଖୁସିରେ ରଖବାର ଲାଗି, ଆଉ ତାର ସହିତ ଇଏ 100% ମନି ବ୍ୟାକ୍ ଗ୍ୟାରେଣ୍ଟି ସହିତ ରହୁଛେ। ତ ଆପଣଙ୍କୁ ସମସ୍ତଙ୍କୁ ମତେ କ୍ଷମା କରବେ, 1 ମିନିଟ ଲାଗି ମୁଇଁ ମ୍ୟୁଟ ହଉଛେଁ। ତ ଚାଣକ୍ୟ କ୍ୟାରିୟର କାଉନସେଲିଂ ସେଣ୍ଟର ତରଫରୁ ଆପଣମାନେ ଯେନ୍ ସୁବିଧା ପାଉଛନ୍ ବା ଯାଣା ବି ଆପଣଙ୍କୁ ମିଳୁଛେ, ସେଇ ଜିନିଷ ତ ଆପଣମାନେ ଭଲସେ ଜାଣିଛନ୍। ଆଉ ଥରେ ମୋର ପରିଚୟ ଆପଣମାନେ ଭଲସେ ଜାଣି ରଖୁନ୍। ମୋର ନାଁ ହଉଛେ ବିଶ୍ୱନାଥ ନାୟକ, କାମ ହଉଛେ ନେଟୱାର୍କ ମାର୍କେଟିଂ, ଆଉ ମୋର ଗୁଟେ ନିଶା ଅଛି, ସେଟା ହଉଛେ ଆପଣମାନଙ୍କୁ ଖୁସିରେ ରଖବାରଟା। ତ ଚାଲୁନ୍, ଆଜିକାର ସେସନ ଆମେ ଅନଲାଇନ ଜବ୍ ବାବଦରେ ଆମେ କଥା ହେମା ବା ଅନଲାଇନ ୱାର୍କ ବାବଦରେ ଆମେ କଥା ହେମା, ଯାର ଦ୍ୱାରା କି ଆମେ କାଣା ଇନେ ବେନିଫିଟ ପାଇପାରମା ଆଉ କାଣା ସୁବିଧା ଦେଇପାରମା, ସେହି ବାବଦରେ ଆମେ କଥା ହେମା, ଯେନ୍ଟା କି ଘରୁ ହିଁ ଆପଣ କରିପାରିବେ। ଆଉ ଯେନ୍ କାମ କରବେ, ଆପଣଙ୍କର ଜୀବନ ଥିଲେ ବି ଆଉ ଜୀବନ ଗଲା ପରେ ବି ଆପଣଙ୍କୁ ଆପଣଙ୍କର ସାଥରେ ରହିବା ବେନିଫିଟଟା। ଆଉ ଇନେ ଯଦି ଫାଇନାନ୍ସିଆଲି ଦେଖମା, ଆପଣ 10,000 ଉପରେ ଇନକମ କରିପାରିବେ, ଯଦି ଆପଣଙ୍କୁ ଭଲ ଲାଗବା। ସାମ୍ନାରେ ଯେନ୍ତା ଦେଖିପାରୁଛନ୍ ଗୁଟେ ସାପର ଚିହ୍ନ, ଆପଣମାନେ ସାପ ଯଦି ଆମର ଘରକେ, ଯାର ବି ଘରକେ ଆସଲା, ତାହେଲେ ଆମେ କାଁ କରୁଛୁଁ? ଆମେ ଗୁଟେ ଏକ୍ସପର୍ଟ ସାପ ଧରାଳିକେ ଡାକିକି ଆମ ଘରୁ ତ ଆମେ ତଡ଼ି ଦଉଛୁ, କାରଣ ଯଦି ଥିବା ଆମର କ୍ଷତି କରବା। ହେଲେ ତାରନୁ ବି ଆହୁରି ମାରାତ୍ମକ ସାପ, ଯେନ୍ଟା କି ଆମର ଘରେ ସବୁବେଳେ ରହୁଛନ୍, ସେଟା ହଉଛେ ଋଣ ଆଉ ରୋଗ। କିନ୍ତୁ ସେଇ ଡେଞ୍ଜରିୟସ ଦୁଇଟା ସାପକେ ଆମେ ଘରୁ କେତେବେଳେ ବି ବାହାର ନାଇଁ କରବା। କାରଣ କାଣା ମୁଇଁ ତ ନାଇଁ ଜାନି, କିନ୍ତୁ ଚାଲୁନ୍ ଆମେ ଜାଣମା ଏଥିର କାରଣ କାଣା, କାହିଁ ଲାଗି ଆମେ ବାହାର ନାଇଁ କରାବାର, କାହିଁକିନା ସେମାନେ ତ ତାରନୁ ବି ଅଧିକା ଦଂଶନ କରୁଛନ୍। ମୁଖ୍ୟ ରିଜନ ହେଲା ଯେ ଜଣଙ୍କର ବୁଝାମଣା ଅଭାବରୁ ଆଉ ସେ ତାର ବାବଦରେ ସେ ନାଇଁ ଜାନି ବୋଲିକିରି, ତାର ଶିକ୍ଷା ଏଜୁକେସନ ନାଇଁନ ବୋଲିକିରି, ସେଥିର୍ଲାଗି ସେ ତାଙ୍କୁ ସେମାନେ ନାଇଁ କାଢବାର। ଜଣେ ଯଦି ଜାଣିଥିତା ଯେ ଇ ସାପ ଆମକୁ ଏତ୍କି ଚାବବା ଆଉ ଇ ସାପ ଲାଗି ଆମେ ଏତ୍କି କ୍ଷତି ପାଇମୁ, ତାହେଲେ ନିଶ୍ଚିତ ଭାବରେ ସେ ସାପ ଯେନ୍ତା କାଢି ଦଉଛନ୍, ଇ ସାପ ବି କାଢି ଦେଇତେ। ତ ବାସ୍ତବରେ ଆମେ ଦେଖବାକେ ଗଲେ ଆମକୁ ଦରକାର କାଣା? ବାସ୍ତବରେ ଦେଖବାକେ ଗଲେ ଆମକୁ ଋଣମୁକ୍ତ ଆଉ ରୋଗମୁକ୍ତ ଜୀବନ ଆମକୁ ସମସ୍ତଙ୍କୁ ଦରକାର, ଯାହା ଦ୍ୱାରା କି ଆମେ ଖୁସିରେ ରହିପାରମା ଆମର ପରିବାରରେ। ତ ତେଣୁକରି ଆମେ କାଣା କରବା କଥା? ଆମେ ଆମର ଋଣକେ ବନ୍ଦ କରବା କଥା ବା ଧୀରେ ଧୀରେ କମ କରବା କଥା, ଆଉ ଆମର ରୋଗକେ ବି ଧୀରେ ଧୀରେ କମ କରବା କଥା। ହେଲେ ଇ ବେନିଫିଟ ଯେନ୍ ମୁଇଁ ଆପଣଙ୍କୁ ବର୍ତ୍ତମାନ କହିଲି, ଋଣ କମ କରବାଟା, ରୋଗ କମ କରବାଟା, କେନ୍ତି କରି ହେଇପାରବା? ସିମ୍ପଲ ତରିକା, ଆପଣଙ୍କର ଯଦି ଇନକମ ବଢ଼ାଲେ ଋଣ ବନ୍ଦ ହେଇପାରବା, ଆଉ ଆପଣଙ୍କର ହେଲ୍ଥ ପ୍ରୋବ୍ଲେମ ଲାଗି ଯଦି ଆପଣ ପ୍ରିଭେଣ୍ଟିଭ ସଲ୍ୟୁସନ ନେଇଗଲେ ଆପଣଙ୍କର ରୋଗ ବି ନାଇଁ ହୁଏ। ଇ ଦୁହି ସମସ୍ୟାକେ ନେଇକିରି ସମାଧାନ କରିପାରବେ ଆପଣଙ୍କର ସେଇ ଋଣ ଆଉ ରୋଗର ସମାଧାନ। ଆଉ ସେହି ସମାଧାନ ନେଇକିରି ଆସିଛେ ଚାଣକ୍ୟ କ୍ୟାରିୟର କାଉନସେଲିଂ ସେଣ୍ଟର ତରଫରୁ happiness awareness program for you, ଯେ କି ଆପଣଙ୍କର ପରିବାରକେ ଖୁସିରେ ରଖିପାରବେ। ଆଉ କେନ୍ତି କରି ରଖିପାରବେ, ସେଥିର୍ ଲାଗି ଅନଲାଇନ ଟ୍ରେନିଂ 180 ଦିନର ଆପଣଙ୍କୁ ଫ୍ରି ଅଫ କଷ୍ଟରେ ମିଳୁଛେ, ଆଉ ସେଟା ବି ଯଦି ଚାର୍ଜେସ୍ କିଛି ଲାଗୁଛେ, ଆପଣଙ୍କୁ 100% ମନି ବ୍ୟାକ୍ ଗ୍ୟାରେଣ୍ଟି ସାଙ୍ଗେ ଆପଣ ଦଉଛନ୍। ତ ଏଇ ଯେନ୍ happiness awareness program for you ରହୁଛେ, ଇଏ ଆପଣଙ୍କୁ କେନ୍ କେନ୍ ସୁବିଧା ହଉଛେ? ଫ୍ରି ଟ୍ରେନିଂ 180 ଦିନ, ଗ୍ୟାରେଣ୍ଟେଡ ୱାର୍କ ଆପଣଙ୍କୁ 100% ମିଳୁଛେ, ଆଉ ଆପଣ ଯଦି କିଛି ଚାର୍ଜେସ୍ ବି ଦଉଛନ୍, ଆପଣ ଇନକମ୍ କଲା ପରେ ବି ଦେଇପାରିବେ। ଆଉ ଯେହେତୁ ଘରେ କରୁଛନ୍, 2-3 ଘଣ୍ଟା ଆପଣଙ୍କର ଲାଗି ବେଷ୍ଟ ରହୁଛେ। ଆଉ ତାର ସାଙ୍ଗେ ଇଏ କାଁ କରୁଛେ, ସମୟ ଯେନ୍ ଆମେ ଆପଣ ଦଉଛନ୍, ତାହେଲେ ସନ୍ଧ୍ୟା 7ରୁ 10 ବଜେ ଭିତରେ, ବର୍ତ୍ତମାନ ଯେନ୍ତା ଆପଣ ଦେଖିପାରୁଛନ୍। ତ ଆଜି ଯେନ୍ ଆମେ କଥା ହେମା, କେନ୍ କେନ୍ ବାବଦରେ କଥା ହେମା? ପହିଲା ଜିନିଷ କଥା ହେମା କି କାମ କାଣା, 180 ଦିନରେ ଆପଣଙ୍କୁ କାଣା କରବାକେ ପଡବା, କାଇଁଟା ଇଟା ଡିଟେଲ୍ସ, ବେସିକ ଡ୍ୟୁଟି ରେସ୍ପନ୍ସିବିଲିଟି କାଣା, ରୁଲ ରେଗୁଲେସନ କାଣା ଅଛେ, ଆପଣଙ୍କର ବେନିଫିଟ କାଣା ପାଇବେ, ଆଉ ଆପଣ କାଣା ଦେବେ ବା କୋର୍ସ ଫିସ୍ କାଣା ଦେବେ। ଆଉ ସେଥିର୍ ଲାଗି ଆମେ ବେସିକାଲି ଚାଣକ୍ୟ କ୍ୟାରିୟର କାଉନସେଲିଂ ତରଫରୁ ଆପଣଙ୍କୁ ଗ୍ରାଜୁଏଟ ପିଲା ବା ଯେନ୍ମାନେ ଜବ୍ ଖୋଜୁଛନ୍ ବା ଯେନ୍ମାନେ ଅଲରେଡି ଜବ୍ ପାଇକିରି ଅନସାଟିସ୍ଫାଇ ଅଛନ୍, ଆଉ ଯେନ୍ମାନେ ହାଉସ ୱାଇଫ ଆଉ ରିଟାୟାର୍ଡ ପର୍ସନ ଅଛନ୍, ସେଇମାନଙ୍କୁ ଆମେ ଆହ୍ୱାନ କରୁଛୁ ଯେ ସେମାନେ ଆସୁନ୍, ଟ୍ରେନିଂ ନଉନ୍, ଟ୍ରେନିଂ ନେଇକିରି ବେନିଫିଟଟା ପାଇବେ। ଯଦି ଜବ୍ ଡିଟେଲ୍ସ ଆମେ ଦେଖମା ବା କାମ ଡିଟେଲ୍ସ ଆମେ ଦେଖମା, ତାହେଲେ 1 ଘଣ୍ଟା ଆପଣ ଅନଲାଇନରେ ଭିଡିଓ ଅନ୍ କରିକିରି, ବର୍ତ୍ତମାନ ଯେନ୍ତା ସମସ୍ତେ ଅଛନ୍, ଏନେ ବହୁତ ମହାନ ମହାନ ବ୍ୟକ୍ତିମାନେ ଅଛନ୍, ଯେନ୍ତା ଆପଣ ଦେଖି ପାରୁଥିବେ, ଏନ୍ତା ଆପଣମାନେ ସମସ୍ତେ ଭିଡିଓ ଅନ୍ କରିକି ରହିବେ। ତ ମୁଇଁ ଧନ୍ୟବାଦ ଦେବାକେ ଚାହିଁମି ଯେ ରଞ୍ଜିତା ନାୟକ, ଆପଣଙ୍କର ଭିଡିଓ ପୁରା ଅନ୍ ନାଇଁ ହେଇ, ବ୍ଲାକ୍ ଦିଶୁଛେ। ସୁରେଶ ମହାକୁଡ଼, ସଚିତା ସାହୁ, ଠିକ ଅଛେ। କାଞ୍ଚନ ନାନୀ, ବହୁତ ବଢିଆ। ପ୍ରତିମା ନାୟକ, ବହୁତ ବଢିଆ। କ୍ଷମା କରିବେ। ଦିଲୀପ ଭୋଇ, ବହୁତ ବଢିଆ। ସନ୍ଧ୍ୟା ରାଣୀ, ତ ବଢିଆ ଭିଡିଓ ଦିଶୁଛେ। ଆପଣମାନେ, ମାନେ ଏତ୍କି ବଢିଆ ଜିନିଷ, ଆପଣ ରହିଲେ, ମାନେ ଇଏ ହଉଛି ଆପଣଙ୍କର ମୁଖ୍ୟ କାମ, ଅଲଗା କାମ କିଛି ନୁହେଁ। ତ ଏଇଟା ଆପଣଙ୍କର ମୁଖ୍ୟ କାମ। ଆଉ 1 ଘଣ୍ଟା ଆପଣଙ୍କୁ ଯେନ୍ ଟାସ୍କ ଦିଆହେବା, ସେଟାକେ ଆପଣ କରବେ, ତାହାକେ ପ୍ରାକ୍ଟିସ କରବେ। ତ ତେଣୁକରି ଆପଣଙ୍କର କାମ କାଣା ବା ଆପଣ କାଣା କରବେ ଆଉ କେନ୍ତି କରି କରବେ ଜାନଲେ, ଅନଲାଇନ ମାଧ୍ୟମରେ କରବେ। ଆଉ ଯେନ୍ଟା କି ଆଟେଣ୍ଡ କରବେ, ଭିଡିଓ ଅନ୍ କରିକି ଆଟେଣ୍ଡ କରବେ। ଆଉ ଟ୍ରେନିଂ ସରିଗଲା ପରେ ଆପଣଙ୍କର ଟାସ୍କ ଯେନ୍ଟା ଦିଆହେବା ସେଟା କରବେ, ଯାହାଦ୍ୱାରା କି ସେ ବେନିଫିଟ ଆପଣ ପାଇପାରବେ। ଆଉ ବେସିକ ଆପଣଙ୍କର ଯଦି କାମ କାଣା ଆଉ ଯଦି ରେସ୍ପନ୍ସିବିଲିଟି କାଣା ବେଲେ, ଆପଣ ମିଟିଂରେ ଯେତେବେଳେ ଜଏନ୍ କରବେ, ବହୁତ ଲୋକ ଆଜି ଛଅ ଜଣକୁ ଛାଡ଼ିଦେଲା ପରେ ସମସ୍ତେ ମିଟିଂ ପରେ ଜଏନ୍ କରିଛନ୍, 7ଟା ପରେ। ତ ମୋର ରିକ୍ୱେଷ୍ଟ ଯେ ଆପଣ 7ଟା ପୂର୍ବରୁ ଜଏନ୍ କରୁନ୍। କମ୍ପ୍ଲିଟ ଟ୍ରେନିଂ ରେଗୁଲାରଲି ଆପଣ ନେବେ, ଫର୍ମାଲ ଡ୍ରେସ ସହିତ ଆପଣ ଭିଡିଓ ଅନ୍ କରିକି ରହିବେ। ଆଉ ଯାହା ବି ଦରକାର ଆପଣ ଏନ୍ତା ନୋଟ ଖାତା ଧରିଥିବେ ଆଉ ଖାତାରେ ରାଇଟ୍ ଡାଉନ୍ କରିବେ, ଯେନ୍ଟା ଆପଣଙ୍କର ଦରକାର, କ୍ୱେଶ୍ଚିନ୍ କି କାଣା ଦରକାର ସେଟା ଆପଣ ପଚରେଇ ପାରବେ। ଇମ୍ପୋର୍ଟାଣ୍ଟ ଜିନିଷ ବି, ଆପଣଙ୍କର ଡେଲି ଟାସ୍କକେ ଡେଲି କମ୍ପ୍ଲିଟ କରୁନ୍, ସେଟାକେ ପେଣ୍ଡିଂ ନାଇଁ ରଖୁନ୍। ଯାହା ବି ପ୍ରଶ୍ନ ଆପଣଙ୍କର ଡାଉଟ ଆସୁଛେ, ଡେଲି ଆପଣ ତାକେ ସଲଭ କରବାକେ ଚେଷ୍ଟା କରୁନ୍। ଲାଷ୍ଟରେ ଆପଣଙ୍କୁ ସମୟ ଦିଆଯାଇସି। ଯଦି ଆପଣ କୌଣସି ହାଲତରେ ବି କିଛି ଇମ୍ପୋର୍ଟାଣ୍ଟ କାମରେ ଆପଣ ଯଦି ଛୁଟିରେ ରହୁଛନ୍, ତାହେଲେ ସେତ୍କି ବେଳକେ ଆପଣ କାଁ କରବେ କି ଜଣେଇକିରି କରବେ। ନୀତି ନିୟମ। ହଁ, ହ୍ୟାଲୋ। ହଁ। ସେ ସବିତା ମହାକୁର ଯେନ୍ ତାକରଟା ଆଜି ନାଇଁ ହେବାର କେନ୍ତା, ଯେନ୍ ସବୁଦିନ ରହୁଛନ୍ ପରେ। ଓକେ, ଆଉ ଥରେ ପଠେଇ ଦଉନ୍ ଆଉ ଦେଖୁନ୍, ତାଙ୍କର ନେଟ୍ ଫେଟ୍ କିଛି ପ୍ରୋବ୍ଲେମ ଥିବା। ଆମେ ତ ସବୁ ଓକେ ମାଇଲେ। ମୁଇଁ ପଠାଲି ନ, ପଠାଲି ନ ମୁଇଁ। ହଁ, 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 ଠିକ ଅଛି। ଓକେ, ନୀତି ନିୟମ କାଣା? ଇନେ ନେଗେଟିଭ ଡିସ୍କସନ ନାଇଁ। ମାନେ ଯେତ୍କି ବି ଆମର ନେଗେଟିଭ ବୋଇଲେ ଆପଣ ବୁଝି ପାରୁଥିବେ, ଖରାପ କଥାବାର୍ତ୍ତା ଇନେ ହେବାର ଦରକାର ନାଇଁନ ବା ଅଯଥା ଯୁକ୍ତି ତର୍କ କରବାର ନାଇଁନ। ଯେନ୍ ମାନେ ରିପ୍ଲାଏ ନାଇଁ ଦେବେ, ଯେନ୍ ମାନେ ଭିଡିଓ ଅନ୍ ନାଇଁ କରବେ, ସେମାନଙ୍କୁ ଆମେ ଆଜି ଜିରୋ ବା ଆଜି ଦିନ କାଉଣ୍ଟ ନାଇଁ ହୁଏ ତାଙ୍କର। ଆଉ ଯଦି ବି ଥିବେ, ତାଙ୍କୁ ହିସାବ ହିଁ କରା ନାଇଁ ଯାଏ। ଆଉ ଯେନ୍ ମାନେ ରେଗୁଲାର ଡିସକଣ୍ଟିନ୍ୟୁ କରବେ, 2 ଦିନ 3 ଦିନ ବନ୍ଦ କଲେ, ଫେନ୍ 2 ଦିନ 3 ଦିନ କଲେ, ଫେନ୍ 2 ଦିନ 3 ଦିନ ବନ୍ଦ କଲେ, ସେମାନଙ୍କୁ ବି ହିସାବ କରା ନାଇଁ ଯାଏ। ଆଉ ଯଦି ଆପଣ ପ୍ରପରଲି ରହୁଛନ୍ ଆଉ ଆପଣଙ୍କର ଯଦି କିଛି ବି ପଇସା ଦେଇଛନ୍ ବା କିଛି ଆପଣ ଜିନିଷ କିଣିଛନ୍, କାଣା କରିଛନ୍, ଆପଣ ଦରକାର ପଡ଼ିଲେ ସେଟା ରିଫଣ୍ଡ ବି ଆପଣ ନେଇପାରିବେ, ଯେହେତୁ ମନି ବ୍ୟାକ୍ ଗ୍ୟାରେଣ୍ଟି ଆମର ଅଛି। ଆଉ ଯେ ଡିସକଣ୍ଟିନ୍ୟୁ କରୁଛେ, ତାଙ୍କର ଯଦି ପଇସା ରିଫଣ୍ଡ ନେଲେ, ତାହେଲେ ନିଶ୍ଚିତ ଭାବରେ ସେମାନଙ୍କୁ ତାଙ୍କର ଆକାଉଣ୍ଟକେ ବନ୍ଦ କରିଦେଇକି ତାଙ୍କର ପଇସା ବି ମିଳିଯିବା। ଆଉ ସେଥିର୍ଲାଗି ସବୁ ଜିନିଷକେ ଦେଖିକିରି ଯାହା ଯାହା ଆମେ ଆଲୋଚନା କଲା, ସବୁ ଜିନିଷ ଦେଖିବେ, ଶୁଣବେ, ଜାଣବେ, ଆଉ ତାର ପଛେ ଯେ ଆପଣ ରେଜିଷ୍ଟ୍ରେସନ କରବାକେ ଆଗକେ ଆଇବେ। ତାର ପୂର୍ବରୁ ଆପଣ ରେଜିଷ୍ଟ୍ରେସନ ନାଇଁ କରୁନ୍। ମିଟିଂ ଶୁଣୁନ୍, ଟ୍ରେନିଂ ରହୁନ୍, କିଛି ଅସୁବିଧା ନାଇଁ, କିନ୍ତୁ ଆପଣ ରେଜିଷ୍ଟ୍ରେସନ ଲାଗି ନାଇଁ ହଉନ୍। ଆପଣଙ୍କର ବେନିଫିଟ ବର୍ତ୍ତମାନ ଯଦି ଆପଣ ଏଇ ଟ୍ରେନିଂକେ 180 ଦିନ କମ୍ପ୍ଲିଟ କରିକିରି କାମ କରୁଛନ୍, ପହିଲା ମାସରୁ 10,000 ପ୍ଲସ୍ ଇନକମ୍, 3 ବର୍ଷ ପରେ 50,000 ପ୍ଲସ୍ ଇନକମ୍, ଆଉ 10 ବର୍ଷ ପରେ 2 ଲାଖ ପ୍ଲସ୍ ଇନକମ୍, ଆଉ ରୋଗମୁକ୍ତ ପରିବାର ଆପଣ 2 ବର୍ଷ ଭିତରେ ଆପଣଙ୍କର ପରିବାରକେ କରିପାରିବେ। ଆଉ ତାର ସାଙ୍ଗେ ଆପଣଙ୍କୁ 100% ମନି ବ୍ୟାକ୍ ଗ୍ୟାରେଣ୍ଟି ଦଉଛନ୍ ଆମର ତରଫରୁ, ଯଦି ଆପଣ କିଛି ଅସୁବିଧା ସମ୍ମୁଖୀନ ହଉଛନ୍। ତାପରେ ଆସଲା, ଆପଣ ତ ବେନିଫିଟ ପାଇବେ, କିନ୍ତୁ ସେତେବେଳେ ଆପଣଙ୍କୁ କିଛି ଦେବାକେ ବି ପଡବା। ଯେନ୍ତା ଧାନ ବୁନବାର ଲାଗି ଆମେ ଧାନ ଆନସୁଁ, ତାର ପଛେ ଯାଇ ଧାନ ଯାଏସୁଁ, ଇନେ ବି ଆପଣଙ୍କୁ କିଛି ଦେବାକେ ପଡବା। ସେଟା ହଉଛି କୋର୍ସ ଫିସ୍ ହଉଛି 20,000, ଯେନ୍ଟା କି ଆପଣ ପରଚେଜ କରବେ, ଆଉ ଯାର ଦ୍ୱାରା କି ଆପଣ ଇନକମ ବି ପ୍ରତ୍ୟେକ ବେନିଫିଟ ପାଇପାରବେ। କିନ୍ତୁ ଯଦି ଆପଣଙ୍କର ପଇସା ନାଇଁନ, ତାହେଲେ ବୁକିଂ କରବା ଲାଗି 2000 ଦେଇକିରି ବାକି ସବୁ ଆମାଉଣ୍ଟ ଆପଣ ଦୁଇଟା କିସ୍ତିରେ ଦେଇପାରବେ। ଗୋଟେ ହଉଛେ କାଣା, ପହିଲା ମାସ, 2 ନମ୍ବର ମାସ ଯାହା ଆସବା ଦେଇଦେବେ। 2 ନମ୍ବର ଅପସନ ହଉଛେ କାଣା, ଆପଣ 6 ମାସ ପର୍ଯ୍ୟନ୍ତ 50% ଆପଣ ଇନକମର ଦେବେ। ଆଉ ଇଥୁର ଲାଗି ଆପଣଙ୍କୁ ବୁକିଂ ଆମାଉଣ୍ଟ ଆଉ KYC compulsory ଦରକାର। କାଏଁ ଲାଗି ବୁକିଂ ଆମାଉଣ୍ଟ, KYC ଯଦି ନାଇଁ ଥିବା, ତାହେଲେ ଆପଣଙ୍କର ନିକେ ପଇସା ବି ନାଇଁ ଆସେ ବା KYC update ନାଇଁ ହେଲେ କମ୍ପାନୀ ତରଫରୁ ପଇସା ହିଁ ନାଇଁ ପଡେ। ସ୍ପେଶାଲ ଇନଫରମେସନ ବା ଇନଷ୍ଟ୍ରକ୍ସନ ଆପଣଙ୍କୁ ଦିଆହଉଛେ ଯେ କୌଣସି ଆର୍ଗୁମେଣ୍ଟ ନାଇଁ କରୁନ୍ ଦୟାକରି। ଆର୍ ଆପଣଙ୍କୁ ଯଦି ଭଲ ଲାଗୁଛେ, ଆମେ ୱେଲକମ କରୁଛୁ, ଯଦି ଭଲ ନାଇଁ ଲାଗବାର ବି ଧନ୍ୟବାଦ ଦଉଛୁ। ଆଉ ଯଦି ଆପଣ ଆସୁଛନ୍ ବାଇ ଚାନ୍ସ ବା ଆପଣଙ୍କୁ ପସନ୍ଦ ଲାଗଲା, ତାହେଲେ ଆମେ 100% ଗ୍ୟାରେଣ୍ଟି ଦଉଛୁ ଆପଣଙ୍କୁ ଭଲ ଲାଗବା ଆଉ ସେଇ ବେନିଫିଟ ଆମେ ଆପଣଙ୍କୁ ଯୋଗେଇ ଦେବୁ। ବର୍ତ୍ତମାନ ଆପଣମାନଙ୍କର ଭିତରୁ କେହି ଯଦି କିଛି କ୍ୱେଶ୍ଚିନ୍ କରବାକେ ଚାହିଁବେ, ଆପଣମାନେ କରିପାରିବେ। ବହୁତ ବହୁତ ଧନ୍ୟବାଦ, ସମସ୍ତେ ଭିଡିଓ ଅନ୍ କରିଛନ୍। କେହି ଯଦି କିଛି ପ୍ରଶ୍ନ ପଚରାବାକେ ଚାହିଁବେ, ପଚରାଇ ପାରବେ। ଓକେ, ତାର ତ ସମସ୍ତେ କ୍ଲିୟର ଅଛନ୍। ମୁଇଁ ଜଣେ ଦୁଇ ଜଣକୁ ପଚରାମି। ହଁ, କହୁନ୍ ସବିତା ମହାକୁର। କହୁନ୍ ଦିଦି। ଓକେ, ମୁଇଁ ପଚରାମି। କାଞ୍ଚନ ନାନୀ। ହଁ, ହ୍ୟାଲୋ। ତ ସେ ବେନିଫିଟ ହିସାବରେ ସେ କେତେ ଟଙ୍କା ମାସକୁ ପାଇବେ, ଯେ ବି ଆମର ସାଙ୍ଗେ ରହିବା? ବେନିଫିଟ ହିସାବରେ ମାସକ 10,000ରୁ ଆରମ୍ଭ କରିକିରି 2 ଲାଖ ପର୍ଯ୍ୟନ୍ତ। ଓକେ, ବହୁତ ବଢିଆ। ଆଉ ଗୋଟେ ପଚରାମି ମୁଇଁ ସ୍ନେହଲତା ଦିଦିଙ୍କୁ। ହଁ ସାର୍। ତାଙ୍କର ପରିବାର କେତେ ଦିନ ଭିତରେ ରୋଗମୁକ୍ତ ହେବାକେ ଆମେ ଗ୍ୟାରେଣ୍ଟି ଦଉଛୁଁ? କାଁ ବୋଇଲେ ସାର୍, ବୁଝି ନାଇଁ ହେଲା ଟିକେ। ଯେ ବି ଆମର ଇ କାମ ଆରମ୍ଭ କରବା, କେତେ ଦିନ ଭିତରେ ତାଙ୍କର ପରିବାର ରୋଗମୁକ୍ତ ପରିବାର ହେଇଯିବା? 2 ବର୍ଷ। Thank you, ବହୁତ ବଢିଆ। ତାର ଅର୍ଥ ଆପଣ ମାନେ ଶୁଣୁଛନ୍। ପ୍ରତିମା। ହଁ ସାର୍। ଅନଲାଇନ ମିଟିଂରେ ଜଣେ ଯେନ୍ ରହେବା, କେନ୍ କେନ୍ ସମୟରେ ସେ ରହେବା ଅନଲାଇନ ମିଟିଂରେ? ଆଜ୍ଞା, 6ରୁ 10 ବଜେ ତ ରାତିର୍, ତାପରେ ସକାଲର୍ 4:30ରୁ ତ। ଓକେ, ଆପଣ କେନ୍ ଆଡେ ଶୁଣୁଛନ୍ ମୁଇଁ ନାଇଁ ଜାନି, ବାକି ଶାନ୍ତିଲତା ଦିଦି କହୁନ୍, ଜଣେ କେତେବେଳୁ କେତେବେଳେ ତକ୍ ରହେବା? ହଁ ସାର୍, 7ରୁ 10 ବଜେ ଭିତରେ। Thank you. ସନ୍ଧ୍ୟା ଟାଇମରେ। ସକାଳଟା ଆମର ମେନସନ ନାଇଁ କରାହେଇ, ଆମେ ରହୁଛୁ ସେଟା ଯେନ୍ ମାନେ ବେନିଫିଟ ସେମାନେ ଇଏ ରହିବେ ଆସିଲା ପରେ, କିନ୍ତୁ ସକାଳର ମେନସନ ନାଇଁ କରାହେଇ, ତେଣୁକରି ଆପଣମାନଙ୍କର ମୁଖ୍ୟ ହେଲା ସନ୍ଧ୍ୟା 7ରୁ 10 ବଜେ ଭିତରେ। ହଁ ସାର୍। ଓକେ, ତ ଇ ହେଲା ଆପଣଙ୍କର ବେନିଫିଟ, ଆଉ ଏତ୍କି ସୁବିଧା ହିଁ ଆମେ ଆପଣଙ୍କୁ ଜଣାମୁ। ଆଉ ଏତ୍କି ସୁବିଧା ଯଦି ଦଉଛୁଁ, ଆପଣ ଯଦି ମନ୍ଥଲି 10,000ରୁ ନେଇକି 2 ଲକ୍ଷ ତକ୍ ଇନକମ ଦରକାର, ପରିବାରକେ ନିରୋଗ ଦରକାର, ଆଉ ଆପଣଙ୍କର ବୁଝାମଣା ଯଦି ଠିକ ଦରକାର, ତାହେଲେ ଆପଣଙ୍କୁ ୱେଲକମ। ଯଦି ନାଇଁ, ଆପଣ ଜାଣା ବି କଲେ, ଆମେ ଚାହୁଁଛୁ ଆପଣ ଖୁସିରେ ରହୁନ୍, ବିନ୍ଦାସ ରହୁନ୍, ଖୁସ ରହୁନ୍। ତ ଯଦି ଭିଡିଓ ଆପଣଙ୍କୁ ଭଲ ଲାଗୁଛେ, ତାହେଲେ ଆପଣ ସବସ୍କ୍ରାଇବ ବି କରିପାରବେ, ସେୟାର ବି କରିପାରବେ, ଆଉ ଇ ବିଷୟରେ ଆପଣଙ୍କର ନିଜର ଲୋକଙ୍କୁ ଦେଇକିରି ସେମାନଙ୍କୁ ବି ଖୁସିରେ ରଖିପାରବେ। ଆପଣ ତ ନିଶ୍ଚିତ ଭାବରେ ଖୁସ ରହିବେ। ତ ଧନ୍ୟବାଦ, thank you.